ລນີ້ ໂອ້ຍ ລີໂອ ຢ່າຖາມ ລີໂອ ຢ່າສຽວຂະໜາດນັ້ນລູກ ໄມ່ເອົາ. ໄມ່ສຽວເລີຍ ເພາະວ່າເນີ້ຍ ກໍປົກກະຕິນີ້ແຫຼະ. ໂອ້ຍ ລີໂອ ຢ່າເຮັດ ໂອ້ຍ ໃສ່ແມ່ລູກ ໃສ່ຖົງແມ່. ໂອ້ຍ ລີໂອ ລຽວມາກ ໂອ້ ອ້າວ ກາງເກງຂາວໝົດແລ້ວຄ່ະ. ອ້າວ ອ້າວ ເອີຍ. ດຽວມັນຈະໂດນແດດລະພໍ່. ແມ່ຈະໄດ້ມາ ໄປອອກກຳລັງກາຍ ໄປອອກກຳລັງກາຍຢູ່ ເປັນປີແບບຈະມາເຮັດກ່ອນ ກ່ອນຊິໄປພາກອີ່ປຸ້ນ ນ້ອງລີໂອ ພາໄປດູແດນເຊີກ່ອນ.